ଆପଣମାନଙ୍କ ଆଶୀର୍ବାଦରୁ ମୁଁ ଫାଇନାଲି ବାହା ହେଇଗଲି ଆପଣମାନଙ୍କୁ ନ ଜଣେଇକି। ବହୁତ ସାରା ପ୍ରୋବ୍ଲେମ୍ ଥିଲା, ତାପରେ ବି ଯାହା ହଉ ମୋତେ ବହୁତ ଭଲ ପାଉଥିଲା। ମୋ ଭଳିଆ କଳା ମୁଣ୍ଡିଆକୁ ବି ବାହା ହେଲା। ବହୁତ ᱥᱟᱱᱟᱢ ᱠᱚᱜᱮ ᱡᱚᱦᱟᱨ ᱜᱮ, ᱟᱨ ᱱᱚᱣᱟ ᱟᱵᱚᱣᱟᱜ ᱪᱮᱢ ᱥᱚᱨᱮᱱ ᱤᱭᱩᱴᱩᱵᱽ ᱪᱮᱱᱮᱞ ᱨᱮᱧ ᱥᱟᱹᱜᱩᱱ ᱫᱟᱨᱟᱢ ᱯᱮᱭᱟ᱾ ᱛᱚᱵᱮ ᱵᱚᱭᱦᱟ ᱠᱚ, ᱵᱟᱲᱟᱭ ᱜᱮᱵᱚᱱ ᱡᱟᱦᱟᱸ ᱫᱚ ᱤᱱᱴᱟᱨᱱᱮᱥᱱᱟᱞ ᱵᱞᱚᱜᱟᱨ ᱞᱚᱵᱚ ᱦᱟᱸᱥᱫᱟ, ᱩᱱᱤ ᱱᱤᱛᱚᱜ ᱵᱟᱯᱞᱟᱭᱮᱱ ᱛᱟᱵᱚᱱᱟ᱾ ᱟᱨ ᱛᱤᱥ ᱵᱟᱯᱞᱟᱣ ᱠᱟᱱᱟᱭ, ᱡᱟᱦᱟᱸ ᱫᱚ ᱟᱺᱜᱤᱨ ᱠᱟᱛᱮ ᱵᱟᱯᱞᱟᱣ ᱠᱟᱱᱟᱭ᱾ ᱛᱚ ᱵᱚᱭᱦᱟ ᱠᱚ, ᱞᱟᱦᱟ ᱥᱮᱫ ᱵᱷᱤᱰᱤᱭᱳ ᱯᱮ ᱧᱮᱞ ᱠᱮᱫ ᱛᱟᱵᱚᱱ, ᱟᱨ ᱧᱮᱧᱮᱞ ᱥᱟᱱᱟᱭᱮᱫ ᱯᱮ ᱠᱷᱟᱡ ᱱᱚᱣᱟ ᱵᱷᱤᱰᱤᱭᱳ ᱮᱦᱚᱵ ᱠᱷᱚᱱ ᱢᱩᱪᱟᱹᱫ ᱫᱷᱟᱹᱨᱤᱡ ᱫᱟᱭᱟ ᱠᱟᱛᱮ ᱧᱮᱞ ᱛᱟᱵᱚᱱ ᱯᱮ᱾ ᱫᱮᱞᱟ ᱛᱚᱵᱮ ᱵᱮᱜᱚᱨ ᱵᱤᱞᱚᱢ ᱛᱮ ᱵᱷᱤᱰᱤᱭᱳ ᱵᱚᱱ ᱧᱮᱞ ᱠᱟᱜ ᱜᱮ, ᱤᱱᱟᱹ ᱠᱟᱛᱮ ᱵᱚᱱ ᱱᱚᱣᱟ ᱵᱷᱤᱰᱤᱭᱳ ᱵᱟᱨᱮ ᱛᱮᱵᱚᱱ ᱜᱟᱞᱢᱟᱨᱟᱜᱼᱟ᱾ Thank you so much ଏତେ ଭଲ ପାଇବା ଦେବା ଯୋଗୁରୁ। ଆମର ହନିମୁନ୍ ବି ବହୁତ ଶୀଘ୍ର ହବ। କୋଉ କଣ୍ଟ୍ରି ହବ, ଆଗରୁ ମୋର ଏକଲା ବ୍ଲଗ୍ ଦେଖୁଥିଲେ ନା, ଇଣ୍ଟରନ୍ୟାସନାଲରେ ମୋ ସହିତ ମୋ ୱାଇଫକୁ ଦେଖିବେ। ଆଉ ବୋହୂ କେମିତି ହେଇଛି ଆମ ୟୁଟ୍ୟୁବ୍ ଫ୍ୟାମିଲି ବୋହୂ କହିବେ ନିହାତି, ଯୋଉଟା କି ମୁଁ ଟାଉଟରି ମାରୁଥିଲି। ᱵᱚᱭᱦᱟ ᱠᱚ, ᱵᱷᱤᱰᱤᱭᱳ ᱧᱮᱞ ᱠᱟᱛᱮ ᱯᱮ ᱦᱩᱫᱤᱥᱟ ᱯᱟᱥᱮᱡ ᱡᱟᱦᱟᱸ ᱫᱚ ᱟᱵᱚᱨᱮᱱ ᱤᱱᱴᱟᱨᱱᱮᱥᱱᱟᱞ ᱵᱞᱚᱜᱟᱨ ᱱᱩᱭ ᱵᱟᱯᱞᱟᱭᱮᱱᱟᱭ, ᱢᱮᱱᱠᱷᱟᱱ ᱱᱚᱣᱟ ᱫᱚ ᱯᱷᱮᱠ ᱵᱷᱤᱰᱤᱭᱳ ᱠᱟᱱᱟ᱾ ᱟᱨ ᱱᱤᱛᱚᱜ ᱫᱷᱟᱹᱵᱤᱡ ᱵᱟᱭ ᱵᱟᱯᱞᱟᱣ ᱠᱟᱱᱟᱭ ᱟᱵᱚᱨᱮᱱ ᱞᱚᱵᱚ ᱦᱟᱸᱥᱫᱟ, ᱩᱱᱤ ᱥᱤᱝᱜᱮᱞ ᱜᱮᱭᱟᱭ᱾ ᱡᱟᱦᱟᱸ ᱫᱚ ᱱᱩᱠᱩ ᱢᱤᱫᱴᱮᱡ ᱵᱷᱤᱰᱤᱭᱳ ᱠᱚ ᱛᱮᱭᱟᱨ ᱫᱟ, ᱵᱮᱱᱟᱣ ᱫᱟᱠᱚ ᱦᱟᱸᱜ, ᱟᱨ ᱚᱱᱟ ᱫᱚ ᱟᱹᱰᱤ ᱩᱥᱟᱹᱨᱟ ᱜᱮ ᱤᱭᱩᱴᱩᱵᱽ ᱪᱮᱱᱮᱞ ᱨᱮᱵᱚᱱ ᱧᱮᱞ ᱧᱟᱢᱟ, ᱡᱟᱦᱟᱸ ᱫᱚ ᱱᱩᱠᱤᱱ ᱞᱚᱵᱚ ᱦᱟᱸᱥᱫᱟ ᱟᱨ ᱩᱱᱤ ᱢᱤᱫᱴᱮᱡ ᱠᱩᱲᱤ, ᱩᱱᱠᱤᱱᱟᱜ ᱨᱤᱦᱟᱨᱥᱮᱞ ᱠᱟᱱᱟ ᱱᱚᱣᱟ ᱫᱚ᱾ ᱟᱨ ᱩᱱᱠᱤᱱ ᱵᱟᱹᱦᱩ ᱡᱟᱶᱟᱭ ᱞᱮᱠᱟ ᱨᱩᱯ ᱞᱮᱠᱟ ᱛᱮᱠᱤᱱ ᱚᱱᱟ ᱵᱷᱤᱰᱤᱭᱳ ᱨᱮᱠᱤᱱ ᱧᱮᱞ ᱧᱟᱢᱚᱜᱼᱟ ᱦᱟᱸᱜ᱾ ᱛᱚ ᱵᱚᱭᱦᱟ ᱠᱚ, ᱟᱯᱮ ᱯᱮ ᱦᱩᱫᱤᱥ ᱠᱮᱭᱟ ᱩᱥᱟᱹᱨᱟ ᱞᱚᱵᱚ ᱦᱟᱸᱥᱫᱟ ᱟᱺᱜᱤᱨ ᱠᱟᱛᱮ ᱤᱱᱟᱹᱜ 5 ᱞᱟᱠᱷ ᱥᱮ 6 ᱞᱟᱠᱷ ᱵᱟᱨᱭᱟ ᱵᱟᱨᱭᱟ ᱪᱮᱱᱮᱞ ᱢᱮᱱᱟᱜ ᱟᱠᱟᱫ ᱛᱟᱭᱟ ᱟᱨ ᱩᱱᱟᱹᱜ ᱩᱥᱟᱹᱨᱟᱭ ᱵᱟᱯᱞᱟᱜᱼᱟ ᱱᱩᱭ, ᱱᱚᱝᱠᱟ ᱯᱮ ᱟᱯᱮ ᱯᱮ ᱦᱩᱫᱤᱥᱟ᱾ ᱢᱮᱱᱠᱷᱟᱱ ᱵᱟᱝ, ᱱᱚᱝᱠᱟ ᱱᱚᱣᱟ ᱫᱚ ᱮᱠᱮᱱ ᱯᱷᱮᱠ ᱵᱷᱤᱰᱤᱭᱳ ᱠᱟᱱᱟ, ᱡᱟᱦᱟᱸ ᱫᱚ ᱱᱩᱠᱩ ᱢᱤᱫᱴᱮᱡ ᱵᱷᱤᱰᱤᱭᱳ ᱠᱚ ᱥᱩᱴᱤᱝ ᱫᱟ᱾ ᱛᱚ ᱫᱮᱞᱟ ᱛᱚᱵᱮ ᱵᱷᱤᱰᱤᱭᱳ ᱵᱚᱱ ᱧᱮᱞ ᱠᱟᱜ ᱜᱮ᱾ ମୋର ଗୋଟେ ମ୍ୟୁଜିକ୍ ଭିଡ଼ିଓ ଆସୁଛି, ଆଉ ଆଜି ଆମର ସୁଟିଂ ଷ୍ଟାର୍ଟ ହେଇଛି। ଆଉ ମୁଁ ମ୍ୟୁଜିକ୍ ଭିଡ଼ିଓ କରିବିନି ବୋଲି କହିଥିଲି, କାହିଁକି କରୁଛି ସେଟା ଏଇ ବ୍ଲଗ୍ର ମଝା ମଝିରେ କହିଦେବି। କାହିଁକିନା ଆମର ସୁଟ୍ ଚାଲିଛି। ଆଉ ନମସ୍କାର କରୁନ, ମୁଣ୍ଡିଆ ମାର, ମୁଣ୍ଡିଆ। ସେମିତି ନାହିଁ, ସେମିତି ନାହିଁ, ଆମର ଏମିତି ମୁଣ୍ଡିଆ ମାର, ତଳେ ବସି, ତଳେ ଗଡ଼ି ଯାଅ। ହଁ, ବାସ୍। ନମସ୍କାର। ନମସ୍କାର। ଓଡ଼ିଆ ଶିଖିଛ ତମେ? ରୁହ, ୟା ଟିକେ ଓଡ଼ିଆ ଶୁଣିବା। କୁହ ନା ମତେ ଟିକେ, ମୋ ସହିତ, ମତେ ବାହା ହେଇକି କେମିତି ଲାଗୁଛି? ଭଲ ଲାଗୁଛି। ତତେ ହାଲକା ହାଲକା ଛୁଇଁବାର ମଜା। ଆଚ୍ଛା, ଆମର ହନିମୁନ୍ ପାଇଁ କୋଉଠି ଯିବା? ଗୋଆ। ଏଇଟା ବୁଝିନେଲା, ଏଇଟା ହେଲେ ବୁଝିନେଲା। ଆଉ ତାକୁ ପଚାରିଲି ମତେ ବାହା ହେଇକି କେମିତି ଲାଗୁଛି, ଏଇଟା କହିପାରୁନି। ଭଲ ଲାଗେ। ଭଲ ଲାଗୁଛି। ଇଏ ତ ଏମିତି ହଉଛି ଏବେଠୁ, କହୁଛି କି ସତରେ ବାହା ହେଇଯାଇଛି, ମତେ ସେମିତି ଲାଜ ହଉଛି ଇଏ। ଚାଲ, ଚାଲ। पिताजी। नहीं, नहीं, नहीं। पिताजी। ए, मेरे तरफ, मेरे तरफ। पिताजी। ए, दूधो नहा मुँह तो फलो। पिताजी। ये शर्ट क्या चेंज करना है ना, ले। मेरा आशीर्वाद आप दोनों के साथ हमेशा रहेगा। हाँ। देखिए, मेरा भी आशीर्वाद आपको लगा। मेरे बेटी। ଆପଣମାନେ ଦେଖିଲେ ଆମ ନକଲି ଦୁଲ୍ହା ଏଣ୍ଡ ଦୁଲ୍ହନକୁ। ଆଉ ଆମେ ଦେଖାଉଛେ ଆମ ଇଏ ହେଉଛନ୍ତି ଡାଇରେକ୍ଟର ସାର୍ ଛୋଟୁ ଲୋହାର ସାର୍, ଯିଏକି ବଲିଉଡରେ ତାଙ୍କ ଲାଇଫରେ ବହୁତ ଷ୍ଟ୍ରଗଲ୍ କରୁଛନ୍ତି। ଲାଇକ୍ କି ସେ ପ୍ରଥମେ ତାଙ୍କର ଯୋଉ କହିବି, ଡ୍ୟାନ୍ସ ଇଣ୍ଡିଆ ଡ୍ୟାନ୍ସରେ ଯାଇଥିଲେ, ଯେତେବେଳେ ତାଙ୍କର ମାନେ ଡ୍ୟାନ୍ସ କରୁଥିଲେ। ତାପରେ ବଲିଉଡରେ ଧୀରେ ଧୀରେ କାମ କରିଥିଲେ, ତାପରେ ସାଉଥରେ କାମ କଲେ, ତାପରେ ଆମ ସାନ୍ତାଳରେ ବି ତାଙ୍କ ଯେତେ ସାରା ଇଣ୍ଡଷ୍ଟ୍ରି ଓଡ଼ିଶା ଭିତରେ ଅଛି ସବୁଥିରେ କାମ କରିଥିଲେ ନା। ଓଡ଼ିଆ music video first time sir ମୋତେ ଅଫର୍ କଲେ, ତ ମୁଁ କାହା ସହିତ କାମ କରିବୁନି ବୋଲି ମନା କରିଥିଲି, କାହିଁକି ନା ରିଜନ୍ ସେଇଟା ହେଉଛି ଲୋକ ମୋତେ ୟୁଜ୍ କରିବେ। ତାପରେ ସାର୍ ବି ଯେତେବେଳେ ଅଫର୍ ଦେଇଥିଲେ, ମୁଁ କହିଲି, ସାର୍, ମୁଁ ମ୍ୟୁଜିକ୍ ଭିଡ଼ିଓ କରିବିନି, ମନା କରିଛି ଭିଡ଼ିଓରେ। ଆଉ ସାର୍ କହିଲେ କି ତୁ ଟେନସନ୍ ନେ ନା, ତୁ କରେ, ଯାହା କହିବୁ ଶୁଣିବି। କହିଲି, ମୋର କିଛି ଦରକାର ନାହିଁ, ପଇସା ବି ଦରକାର, ବଟ୍ ମୁଁ ଧର କରୁଛି କାମ, ତାହେଲେ ତମେ କେମିତି ମୋତେ ଆକ୍ଟ କରେଇବ ଆଉ କେମିତି ବେଟର ଆଉଟପୁଟ୍ କଢ଼ା କରେଇବ, ସେଇଟା ତମେ ଦେଖିବ। ତ ସେ କହିଲେ, ହଉ ଠିକ୍ ଅଛି, ଟେନସନ୍ ନେ ନା, ଆଉ ଭଲସେ କାମ କରୁଛୁ। ସାର୍ଙ୍କ ଦୟାରୁ ବାହା ବି ହେଇଗଲି ମୁଁ। ଆମେ ଦି ଜଣ ସବୁ ମୟୂରଭଞ୍ଜିଆ ଟୋକା। ଆଉ ଡେଫିନେଟଲି ଦିଟା ମୟୂରଭଞ୍ଜିଆ ଟୋକା ମିଶିକି କ'ଣ